ທີ່ອຳນາດຈະເລີນກໍມີພີ່ນ້ອງປະຊາຊົນໄປລົງທະບຽນຮັບສິດຄົນລະເຄິ່ງພລັດຄືກັນຄ່ະ ຢູ່ທີ່ທະນາຄານກຸງໄທ ຈົນລົ້ນທະນາຄານກັນເລີຍທີດຽວນະຄະ. ແຕ່ວ່າທາງທະນາຄານເພິ່ນບອກວ່າ ເພິ່ນສາມາດໃຫ້ບໍລິການໄດ້ພຽງແຄ່ 300 ຄົນຕໍ່ວັນເທົ່ານັ້ນ ກໍເຮັດໃຫ້ຫຼາຍຄົນຜິດຫວັງ ແລະກະຢ້ານບໍ່ໄດ້ເຂົ້າຮ່ວມ ແລະກະບໍ່ໄດ້ສິດນຳຄ່ະ. ໂດຍບັນຍາກາດທີ່ທະນາຄານກຸງໄທສາຂາອຳນາດຈະເລີນນະຄະ ຕັ້ງແຕ່ໃນຊ່ວງເຊົ້າກໍເຕັມໄປດ້ວຍປະຊາຊົນທີ່ເດີນທາງມາປັບເລື່ອງຂອງຂໍ້ມູນ ແລະກະລົງທະບຽນເພື່ອຮັບສິດຄົນລະເຄິ່ງພລັສກັບທາງທະນາຄານ, ຊຶ່ງທາງທະນາຄານກໍໄດ້ຈັດເຈົ້າໜ້າທີ່ໄວ້ບໍລິການ ແລະກະແນະນຳຕັ້ງແຕ່ຈັບບັດຄິວເຂົ້າຮັບບໍລິການ. ໂດຍມື້ນີ້ກໍໄດ້ແຈ້ງໃຫ້ຜູ້ທີ່ເຂົ້າມາຮັບຄິວໄດ້ຮັບຊາບ ໃຫ້ບໍລິການແຄ່ 300 ຄົນເທົ່ານັ້ນ, ທີ່ເຫຼືອກໍໃຫ້ມາຕິດຕໍ່ໃໝ່ໃນມື້ຖັດໄປ, ກໍເຮັດໃຫ້ຫຼາຍຄົນຕ່າງກໍຜິດຫວັງ ແລະກໍກັບໄປກັງວົນວ່າຈະລົງທະບຽນບໍ່ໄດ້ນະຄະ. ແມ້ວ່າລັດຖະບານຈະເປີດໃຫ້ລົງທະບຽນເຂົ້າຮ່ວມໂຄງການໄປຈົນຮອດ 26 ຕຸລາຄົມກໍຕາມ, ແຕ່ວ່າຖ້າຫາກສັງເກດເບິ່ງແລ້ວ ສ່ວນໃຫຍ່ກໍຈະເປັນຜູ້ສູງອາຍຸທີ່ບໍ່ມີລູກຫຼານຄອຍຊ່ອຍເຫຼືອ, ເຮັດໃຫ້ຕ້ອງເດີນທາງມາຕິດຕໍ່ທີ່ທະນາຄານ ທີ່ມີຂໍ້ຕິດຕໍ່ປັບປຸງເລື່ອງຂອງຂໍ້ມູນ ແລະກະສະໝັກເຂົ້າຮ່ວມໂຄງການ, ຊຶ່ງທາງທະນາຄານກໍໄດ້ຈັດເຈົ້າໜ້າທີ່ໃຫ້ຄອຍບໍລິການເສີມ ທັງດ້ານບົນ ແລະກະດ້ານລ່າງທະນາຄານ ເພື່ອອຳນວຍຄວາມສະດວກໃຫ້ກັບປະຊາຊົນຢ່າງເຕັມທີ່. ສ່ວນບັນຍາກາດທີ່ໜ້າຕູ້ກົດເງິນສາຂາທະນາຄານ ທີ່ວ່າການອຳເພີເມືອງອຳນາດຈະເລີນ ກໍມີປະຊາຊົນເຂົ້າຄິວ ເພື່ອຢືນຢັນໂຕຕົນສະໝັກເຂົ້າຮ່ວມໂຄງການຫຼາຍຄືກັນ. ສ່ວນມາກກໍຈະເປັນກຸ່ມໄວລຸ້ນທີ່ເພິ່ງມີສິດເຂົ້າຮ່ວມໂຄງການໃນເທື່ອແລກ ແລະກະມີກຸ່ມໄວກາງຄົນທີ່ພໍຈະຊ່ອຍເຫຼືອໂຕເອງໄດ້ ກໍໄປຢືນຢັນຜ່ານຕູ້ ATM ນັ້ນເອງນະຄະ. ກະສ່ວນມາກແລ້ວກໍຈະເປັນພໍ່ໃຫຍ່ແມ່ໃຫຍ່ເນາະ ຫຼືວ່າຜູ້ສູງອາຍຸທີ່ຢູ່ບ້ານ ທີ່ບໍ່ໄດ້ມີລູກຫຼານຄອຍຊ່ອຍແນະນຳຊ່ອຍບອກ ກໍຈະໄປທະນາຄານ. ສ່ວນໄວລຸ້ນ ຫຼືວ່າຜູ້ທີ່ເພິ່ງໄດ້ຮັບສິດ ກໍຈະໄປຢືນຢັນຢູ່ທີ່ຕູ້ດ້ວຍຕົວເອງນະຄະ. ຖ້າໄປຢືນຢັນຢູ່ຕູ້ກໍບໍ່ຍາກຄ່ະ ຄຸນຜູ້ຊົມຄະ, ເພິ່ນຈະມີຂັ້ນຕອນບອກແບບລະອຽດຍິບເລີຍ. ເຮົາກໍພຽງແຄ່ສອດບັດເຂົ້າໄປຕາມຂັ້ນຕອນ ແລ້ວກໍລົງທະບຽນເສັດສິ້ນ ດຽວເຂົາຈະບອກເອງນະຄະ, ງ່າຍຄືກັນ.